ມາສູງເຖິງພີ່ນ້ອງຜູ້ຮັບຖາມຍິນສຽງຂ່າວເຂົາທັງໝົດທັງເສັງຢູ່ຄ່າອໍ. ວັນມື້ໃນຕົກແມ່ນຢູ່ໃນວັນທີ 24 ເດືອນທັນວາ ປີ 2026 ໃນຄາເລ ຂ່າວລະອຽດເອົາຕັ້ງສາມຫົວຂໍ້ຂ່າວໃນເມືອງໃຕ້ ແລະ ເມືອງໄທເສ ທີ່ມາຕໍ່ໄຕ່ຄືນນີ້ ພີ່ນ້ອງຜູ້ປານເຮົາເຂົາກວ່າຢູ່ຄ່າ. ຫົວຂໍ້ຂ່າວທີໜຶ່ງ ຊຶກຂາງເຮັດຊຸມຊອງຕັ້ງເກັກຫຼານຂຶ້ນ ອອງຕີອັນຄົນເມືອງກວ່າຢ່າຫຼຽວໄວ້ນັ້ນ. ຫົວຂໍ້ຂ່າວທີສອງ ຈອມຊຶກຫຼວງເຈົ້າຍອດຊຶກເຂົ້າໂຮມປາງໂຮງການສອນເດັກໃຕ້ທີ່ກຽງໃໝ່. ຫົວຂໍ້ຂ່າວທີສາມ ເມືອງໄທປະຈານສາມເສດດອນຍາກໍ່ການຮ້າຍ ປ່ອຍໝາກໃສ່ 51 ຕີວ່າໃນຂ່າວອໍ. ວັນຕັ້ງສຸດໃນເຮົາຂ່າວອັນກັນກວ່າຮັບຖາມຍິນດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕາງໄວ້ວ່າ ຊຶກຂາງເຮັດຊຸມຊອງຕັ້ງເກັກຫຼານຂຶ້ນ ອອງຕີຄົນເມືອງກວ່າຢ່າຫຼຽວເປັດນັ້ນ ໃນຈອມກັນຄ່າ. ເມື່ອໃນວັນທີ 23 ມື້ວານໃນຍາມກາງໃນ ຊຶກຂາງ KIA ເຮັດຊຸມຫາງແຮນຕັ້ງເກັກຫຼານຂຶ້ນ ທີ່ມານນ້ຳແຫຼງ ເອີງໜອງແສງ ເໜືອເສັ້ນທາງລົງໝູ່ເຈນ້ຳຄຳ ອອງຕີຄົນເມືອງກວ່າຢ່າຫຼຽວ ຈຸດເຜົາເປັດໄວ້ນັ້ນໃນຂ່າວອໍ. ຄົນເມືອງກໍຢູ່ໃນພື້ນທີ່ກໍໜຶ່ງລັດທີ່ຜູ້ສື່ຂ່າວເຂົາວ່າ ເມື່ອເປັນບັນຫາກັນນັ້ນ ຊຶກຂາງຕັ້ງຄົນວານ ກໍອຸບກັນເຮລົງລາຍມືກັນໄວ້ຍາວວ່າ ເຂົາເຕະອຳຕັ້ງເກັກຫຼານຂຶ້ນ ເຕະຖອນແຮງຊຶກອອກໃນພື້ນທີ່ໃນ ຕົກລົງກັນຍາວດີງາມຍາວ. ເຖິງມາມື້ວາວັນທີ 23 8 ເດືອນ 2026 ນັ້ນ ຊຶກເຂົາກໍອຳຖອຍອອກກ້ວຍໝູກະ ຊ້ຳປາຍມາເຮັດຊຸມເຮັດຊອງຕັ້ງຕັບເຂົາຂຶ້ນ ທີ່ເກົ່າແທງ. ພໍເຂົາສືບກວ່າຢູ່ເຊິ່ງໃນແທ້ ຄົນເມືອງໄວ້ໃຈກົວເຂົາຂຶ້ນຢື້ ຄົນເມືອງແທງກົວຍາວວ່າໃນ. ເມື່ອປົນມາເມື່ອໃນວັນທີ 18 8 ເດືອນ 2026 ນັ້ນກໍ ຜູ້ຮັບບຸນພອນຕີເກັກຫຼານຊຶກຂາງ KIA ອູໜໍ່ໄມ້ ອູຈໍແສງ ອູຕ້ອຍນັ້ນ ຕ່າງກ່ອນເອີງ ຈາຍລາມິນ ແລະ ຜູ້ກ້າງບຸກເກະໃນພື້ນທີ່ 11 ວານ ລົງລາຍມືກັນເປັນທາງການໄວ້ວ່າ ອີງເໜືອຊຶກຂາງເອົາກວາງຢື້ໃສ່ຄົນເມືອງເຖິງທີ່ໄດ້ບາດເຈັບກວ່າຮາວແຮງນັ້ນ ຝ່າຍຊຶກຂາງ KIA ໄດ້ຮັບເອົາບຸນພອນຕ່າງສິ່ງ ປາເຈມກາຍົດຢາ ແລະ ເຄື່ອງຈັກເຈີລູຊຸມກວ່າເຊິ່ງນັ້ນກໍຍຳກາ. ເມື່ອໃນວັນທີ 18 8 ເດືອນ 2026 ແຕ່ຍາມກາງໃນ 1 ໂມງເຖິງເຂົ້າຍາມຕາມຄ່ຳ 5 ໂມງ ຊຶກຂາງ KIA ໄດ້ໄລ່ຖອນອອກພື້ນທີ່ນັ້ນໃຫ້ຍາວໂຕດີງາມວ່າໃນ. ລອງຕັ້ງຊຶກຂາງ KIA ປະກິກຫຼານຢື້ໂທດທະລາກີຄົນເມືອງກວ່າມາເສ ຕຶງຍາຄົນຫໍໂທເຖິງບາດເຈັບຮາວແຮງນັ້ນ ຝ່າຍຊຶກຂາງ KIA ຕຸ້ມຕອບ ປືນເພໃນສື່ຂ່າວເຕວ່າ ເປັນຍ້ອນທະລາກີອຳກຶດບັນໃຫ້ກວດທັດເສ ປັນເງິນກາຂວັນ ແລະ ຈັ່ງໄລ່ຫຼານກວາງຢື້ໃສ່ ໝາກກອງຊ້ຳເສນກວ່າເຕີໃສ່ທໍ່ ອັນກຶດໄວ້ຢູ່ນັ້ນໃນຍາວ. ຄົນເມືອງພື້ນທີ່ກໍຮູ້ຫັນຈອມເປິງເປັນໃນລັດທີ່ຜູ້ສື່ຂ່າວເຂົາແທງວ່າ ລອງຄົນເອີ ນາງສານສິດຕົງມົງຄົນ ກ່າວໃນວ່າຄົນເມືອງກວ່າຕິຊຶກຂາງກໍອັນເອົາກວາງຢື້ນັ້ນເສ ໜີຄົນເມືອງບໍ່ທຸກອັນວ່ານັ້ນ ອຳໃຈລະລາ ເຕະເຈມືເຮົາຄາໄປພຽວແປດຕະປາງເຊົານັ້ນ ແກມຜູ້ກັນຕັບເຂົາ ປ້ອມມັດໄວ້ຄົນຊຶກກໍອັນເອົາກວາງຢື້ນັ້ນຍາວຄາອໍ. ເຮົາຄາກໍໄດ້ຍ້ອນຂວ້າງເຂົາເສກວາດໄຖແຄບຫ່າງ ເມື່ອເຕະໄຖນັ້ນມັນກົມໜາໄວ້ ອຳຍອມໜີໜາມັນແລະ ຈັ່ງກຳໜາມັນຍຸກຂຶ້ນມາ ໃຫ້ຄົນຕັ້ງນຳຫັນດີໆໃນກ້ວຍ. ພ້ອມນັ້ນຊຶກຂາງເຂົາສາມກໍອັນປະໂຫມລົມ ຈອມຕົວນັ້ນຊ້ຳໝາບເນໃສ່ວ່າ ເຮົາຄົນເມືອງບໍ່ທຸບໃນມາ ປາຍຫຼອກເງິດປ້າແທງວ່າ ເຕະເອົາເລື່ອງຄົນຊຶກກວ່າຢ່າກິກຫຼານນັ້ນແທງໃນອໍ. ໄດ້ຮູ້ວ່າຫັ້ນຕໍ່ເຖິງວັນມື້ໃນ 23 8 ເດືອນ 2026 ໃນກໍ ຊາຍລຽງໃສ່ອາຍຸ 32 ປີ ຄົນມານຈ້າງ ກໍຍາຊຶກຂາງຢື້ນັ້ນຍັງບໍ່ໄດ້ລົງໂຮງຢາ ທີ່ໄດ້ຜ່າຕັດເອົາໝາກກວາງອັນຄຳໄວ້ໃນໂຕມັນຊາຍອອກມາແທງໜຶ່ງລູກ. ອັນເກີດບັນຫາໃນໄດ້ຜ່າຕັດເອົາໝາກກວາງອອກໄວ້ຢູ່ສອງລູກເສ ຍົດຢາໂຕໄວ້ທີ່ໂຮງຢາທຸ່ງໝອກກວນ ທີ່ວຽງໝູ່ເຈໃນຍາວ. ຝ່າຍຊຶກຂາງ KIA ຮັບປາກໄວ້ວ່າ ເຕະເອົາປຸນພອນຊາຍແດນກາຍົດຢາ ແລະ ລອງລູຊຸມຕ່າງສິ່ງໃນເສຕາ ຫັ້ນຕໍ່ເຖິງວັນມື້ວາ 23 8 ເດືອນ 2026 ໃນກໍ ອຳຫັນມີໃຜກວ່າສູ່ໃຈຄົນເປັນ ຊາຍລຽງໃສ່ກໍຍາຢື້ນັ້ນທີ່ໂຮງຢາວ່າໃນ. ຊຶກວຽງໝູ່ເຈໃນມີຈຸມຊຶກຂາງ, ຊຶກໄຕ, ຊຶກເຂດເກົ້າກ້າງ, ຊຶກຕາອ້າງ ແລະ ຊຶກອວຍລີຕ່າງຈຸມ ຕຸງໜຶ່ງຢູ່ເຊົາ ປັນການພ້ອມງຳໄວ້ເສ. ໃນວຽງແຕ່ເປັນຊຶກມາຕັ້ງຈຸມຊຶກປີຕຸຈິດກຸມກຳໄວ້ເປັນທາງການໃນຄາອໍ. ທີ່ມັນປອດຕອນໃນກໍມີຊຶກໄຕຢູ່ໄວ້ຢູ່ໃນຄາເນາະ. ສັງເຈີວ່າ ຕັ້ງຊຶກໄຕ ແລະ ຄົນເມືອງໂຮມກັນບໍ່ໄດ້ຊຶ່ງ ທີ່ມີກອງມີແຫນ ແລະ ເຕະເຕີຫຼີກວ່າໃນໃນຄາເນາະ. ກ້ວຍກະວ່າຊຶກໄຕອັນຢູ່ໄວ້ປອດຕອນໃນຊ້ຳ ອຳແກ່ນແຂງ ອຳມີກອງມີແຫນ ອ່ອນໆ ເໝືອນຈັ່ງໜັງຕຶກເຫຼືອນັ້ນກ້ວຍແລ ອຳເຮັດໃຫ້ຊຶກຈຸ້ມເຫຼືອກົວເຂົາເສຍມກາ ຊ້ຳປາຍມາເປ້ກິນຄົນເມືອງເຮົາແທງໃນຄາເນາະ. ສືບສະແນເອົາຂ່າວອັນກັນກວ່າຮັບຖາມຍິນດ້ວຍຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ ຈອມຊຶກຫຼວງເຈົ້າຍອດຊຶກເຂົ້າໂຮມປາງໂຮງການສອນເດັກໃຕ້ທີ່ກຽງໃໝ່ໃນຈອມກັນຄາ. ອີງເໜືອຫ້ອງການລົງປ້າຍປີຍາ ແລະ ຫ້ອງການລົງຕິດຕໍ່ນອກເມືອງ ອັນຢູ່ພາຍໃຕ້ກຸມກຳ RCSS ແລະ ມີແຜນການຍົກມູນເອົາລູກຫຼານໃຕ້ແຫ່ງການຍານເມືອງ ໜັງຫື ບໍ່ທີ່ເປັນລອງເທັງຊິມ ເປີປະ ເປັນໃຫຍ່ເປັນທຸງ လိກລາຍໄຕ້ໃນເສ ໄລ່ປິດປາງສອນຄາວຕາງ ໝອກ 2 ເດືອນ ຕີຊິຖອນເກ້ງໃໝ່ເຊິ່ງໄທໃນເຍົາ. ເມື່ອຄາວຍາມກາງໃນ 9 ໂມງເຄິ່ງນັ້ນ ຈອມເສິກຫຼວງ ເຈົ້າຍອດເສິກ ໂຫປາດົງຂອງສຽວ ຂຶ້ນຈຸນໄຕ້ RCSS ແລະ ຜູ້ໃຫຍ່ກົນດົງ ສັງຄາເຈົ້າ ພໍ່ແມ່ລູກຮຽນ ແລະ ລູກຮຽນ ອີກວ່າ ແຂກທີ່ຈຳເຕໄກ ເຂົ້າເອົາທີ່ຢູ່ໃນປາງກຽວເສ ຜູ້ກ່ຽວປາງ ສືບອອນເຮັດສ້າງກວາດຈ້ອມໜັງຂັບໝາຍແຈນມີໄວ້ນັ້ນເຍົາ. ຈອມເສິກຫຼວງຍອດເສິກ ໄດ້ໝອກລັກຂໍ້ຄວາມປັນແຮງໃຈພໍ່ແມ່ລູກຮຽນ ແລະ ລູກຮຽນກວ່າວ່າ ລິກລາຍໃນລຳລອງຕາຕັ້ງຮູ້, ລິກລາຍໃນເປັນຕີລຽງ ເປັນເສັ້ນຕາງເອົາຕົວລອດອັນໜຶ່ງເຍົາ. ພໍຮຽນເຍົາຫາຕາງຮູ້ຫາເປົ້າໝາຍ ລອງເຈົ້າເກົ່າໃຄ່ເຮັດໃຄ່ສ້າງ. ພໍເຮັດຈັ່ງໃດເຍົາ ເໝືອນເຮົາຢູ່ໃຕ້ຕີລຽງອັນໜຶ່ງແລ ຢ່າໄປເປັນຄົນທີ່ອຳໃຄ່ຫາປັນຍາຕາງຮູ້ ອຳມີເປົ້າໝາຍ ໃນໃຫ້ລູກອ່ອນພໍເຕຮຽນຮູ້ຫາປັນຍານັ້ນກໍເປັນພໍ່ແມ່ມີປຸນພອນໃນຕາງເໝືອນກັນ. ວາຍນັ້ນເຍົາ ຜູ້ມີປຸນພອນແທ່ງຫຼາຍໆ ກໍໝອກລັກຂໍ້ຄວາມປັນແຮງໃຈລູກຮຽນເຍົາເສ ຢູ່ທີ່ຈອມເສິກຫຼວງເຈົ້າຍອດເສິກ ໄດ້ມອບອາບໄວ້ຍ້ອງຍໍທີ່ລູກຮຽນໝໍສອນ ເຈົ້າຖານະກູລອງໆເຍົາແລ ລູກຮຽນສືບເອົາຕາງກາພິງຮີພິງທຸງການເນປັນພີ່ນ້ອງເຈີຂຶ້ນຮອດໃນປາງເສ ເຖິງຍາມວາຍວັນຊ້ຳ. ຜູ້ໃຫຍ່ກົນດົງ ພີ່ນ້ອງແຂກທີ່ຈຳເຕໄກ ກິນເຂົ້າຮ່ວມໝູ່ກັນກວ່າວ່າໃນ. ປາງສອນໃນໄດ້ຈັດເຮັດປືດຜຸຍມາເມື່ອໃນວັນທີ 21 ເດືອນມາດ ປີ 2026 ເຖິງໃນວັນທີ 17 ເດືອນເມ 2026 ແລະ ມີລູກຮຽນ 95 ກໍ, ຄູສອນມີ 14 ກໍ ເປັນລູກຮຽນໃນໂຮງຮຽນບ້ານປົງເຢິງ, ວັດສັນເມືອງ, ວັດໝາກໄຕ້ມັນກຶມ, ສັນຜັກຫວານ, ໂຮມສີອ່ອງຕີເສ ອີງເໜືອງເງົາລາຍຫຼາຍໆລວງແລ ໄດ້ຮ່ວມກັນຈັດເຮັດປາງລົງປາງສອນລິກໄຕ້ໃນວັນທີ 23 ເດືອນທວນ 8 ປີ 2026 ມື້ວານໃນ ທີ່ວັດເມລິມ ເອີງລິມໃຕ້ ເຊເວງເມລິມ ເຊດອນກຽງໃໝ່ ມີຜູ້ຂຶ້ນຮອດຕາງນຳໃນຄາອໍ. ໜັງຄືພີ່ນ້ອງໄຕ້ຢານເມືອງອັນມີໃນເຊິ່ງໄທ ບໍ່ຕຽມຫຼົງລືມຟິງເອຟິງທຸງໄຕ້ ປືນໄຕ້ ລິກລາຍໄຕ້ນັ້ນ ຢູ່ທີ່ມຸກຈຸ້ມຂອງສຽວຂຶ້ນຈຸນໄຕ້ RCSS ຄັດໃຈສາຫຽງ ຈ່ອຍຖຽມມາໜັງປອງເປັນລາຍຢູ່ໃນຄາອໍ. ອັນນີ້ກໍຖືເປັນລວງດີອັນໜຶ່ງຕອນຕາພີ່ນ້ອງແຫ່ງການຢານເມືອງເຮົາຄາໃນຄາເນາະ. ສັງເຈີວ່າລິກລາຍປາຍປີເຮົາຄາ ເຮົາຄາອຳສອນລູກສອນຫຼານ ອຳຊ່ວຍກັນຖິ້ງຊິມພວກໃດຈຶ່ງ ເຮົາຄາກໍສ້າງຕີໃຫ້ຫຼາຍກວ່າ ຈອມໃນເກນວົງມັນ ຈອມໃນເກເຈົ້າຄືເປີນຊຶ່ງນັ້ນຄາເນາະ. ສືບເຊິ່ງໃນເຮົາຄາວັນກັນກວ່າຮັບຖອມຍິນດ້ວຍຫົວຂໍ້ຂ່າວທີສາມ ແຕ້ມຕາງໄວ້ວ່າ ເມືອງໄທປະຈານສາມເຊຕອນຍາກໍ່ການຮ້າຍ ປ່ອຍໝາກໃສ່ 51 ຕີໃນຈອມກັນຄາ. ເມື່ອໃນວັນທີ 22 8 ເດືອນ 2026 ນັ້ນ ມີລອງກໍ່ການຮ້າຍ ຕາງຢື້ຕາງປ່ອຍໝາກໃສ່ 51 ຕີ ສາມເຊຕອນ ເມືອງໄທປະຈານ ເຊຕອນ ນາຣາທິວາດ ປັດຕານີ ຍະລາ ເຊິ່ງນັ້ນແລ ມີລອງດູດຊຸມນຳ ມີຄົນເມືອງໄດ້ຖືບາດເຈັບສອງກໍ ເງົາຈຶ່ງຝ່າຍຂັບເຄື່ອງລອງໂຮມລວມຕັບຊຶກ ແຖວໜ້າໝາຍ 4 ປືນເຜົາວ່າ ລອງກໍ່ການຮ້າຍໃນສາມເຊຕອນເປັນກວ່າໃນຄາວຍາມກາງຄ່ຳ 8 ໂມງເຖິງກາງຄືນຕິ່ງມື້ດຽວກັນ. ເຊຕອນນາຣາທິວາດ ຍາ 22 ຕີ, ປັດຕານີ 11 ຕີ ແລະ ຍະລາ 18 ຕີ. ຄົນຮ້າຍເຂົາຂີ່ລົດເຄື່ອງຂີ່ກາມາເຮ ເຂົ້າຫິມເອົາຄຸກຂອງໃນຮ້ານ ເອົາໄຟເຜົາອ່ອງຕີລຸ່ມດົງປອງ ຈຶ່ງເອົາໄຟເຜົາໝາກຕາຢາກາເສ ເຮຕາງ ເອົາໄຟເຜົາແປດລົດກາ ຢີແປດລັກເສົາໂຟນເຈີມເຈີໃນ ບາງທີຍັງໄປລັກເອົາກາເບິ່ນກວ່າກໍ່ການຮ້າຍ ບໍ່ເຍົາເອົາໄຟເຜົາແປດ. ເມື່ອນັ່ງທີ່ຮ້ານຂາຍໂຄເຊເວັນອີເລເວັນທີໜຶ່ງນັ້ນ ຄົນຮ້າຍເຂົາເຂົ້າກວ່າໃນຮ້ານ ເອົາກ້ອງງາໃຫ້ຄົນໃນຮ້ານອອກກວ່າໝົດ ຈັກເອົາໂຄເງິນຕອງ ແລະ ໂຄຂອງໃນຮ້ານ ບໍ່ເຍົາປ່ອຍໝາກໄຟເຜົາແປດ. ເຈົ້າໜ້າທີ່ຝ່າຍໂຮມລວມ ແລະ ປືນເຜົາ ຫ້າມຄົນອອກໃນເຮືອນຍາມກາງຄ່ຳກາງຄືນ ກວດທັດຄົນເຂົ້າອອກຮາວແຮງ ປືນເຜົາປັນພາງສະຕິໃຫ້ເງືອງວີທີອັນຫ້າມເຂົ້າອອກ ບໍ່ຫັນໂຄຂອງຕົກຈອມຕາງ ອຳຖືກຫຼີ ອຳຖືກຫຼີກວ່າເຕີ ໃຫ້ປ່ອງຂ່າວເຖິງເຈົ້າໜ້າທີ່ ບໍ່ຫັນຄົນ ແລະ ລົດກາ ອັນດີທາງເທີມກໍ ໃຫ້ຮີບແນດປ່ອງຂ່າວກັບສືບໄລ່ທີ່ໝາຍພົງຄຶກຄັກ 1341 ໃນຄາວຕາງ 24 ຊົ່ວໂມງໃນຄາອໍ. ພີ່ນ້ອງຄົນເມືອງເຮົາຄາ ເຊິ່ງມີໄວ້ຢູ່ໃນເມືອງໄທກໍໃຫ້ພາງສະຕິກັນຄາເນາະ ຍ້ອນເພາະວ່າໃນເມືອງໄທນີ້ກໍກຳກຳມີລອງກໍ່ການຮ້າຍມາຄືໆໃຫຍ່ໆ ແລະ ພີ່ນ້ອງເຂົາຖືກດີພາງສະຕິກັນໃນຄາເນາະ. ຄົນຈຸມມັນກໍ່ການຮ້າຍນີ້ກໍຈະເປັນຈຸມໃດແທ້ກໍອຳຮູ້ຄາເນາະ ອັນລໍໃຫຍ່ແທ້ກໍຈະເປັນປອດຕາງໃຕ້ຄາເນາະ ເມືອງໄທປອດຈານໃນຄາ ເມືອງຈັ່ງໜັງປອດກາງມາປອດເໜືອແທ້ກໍຈະອຳບໍ່ກະຫືໃນຄາເນາະ. ເລື່ອງສຸດມາຂອບໃຈຢ່າງນຳເຖິງພີ່ນ້ອງເຂົາເຈົ້າເປັນຜູ້ຕຽມຂ່າວ ແລະ ຜູ້ຖອມຂ່າວເຂົາທັງໝົດທັງເສັງຢູ່ຄາອໍ. ມາສຸງຕາງເສັງຄາ.